ଆଶୀର୍ବାଦ ଯୋଜନା କାହାର ଲାଗି? ଅନାଥ ଛୁଆଙ୍କୁ ତ ନାଇଁ ମିଲବା ଟଙ୍କା। ମଜାକ ପାଲଟିଛେ ସରକାରୀ ଯୋଜନା। ବଲାଙ୍ଗୀର ଜିଲ୍ଲାର ଶହ ଶହ ଛୁଆ ଯୋଜନାର ଲାଭ ନୁ ବଞ୍ଚିତ। ସରକାର ଅନାଥ ଛୁଆମାନଙ୍କର ଲାଗି କରିଥିଲେ ଆଶୀର୍ବାଦ ଯୋଜନା। ବାପା ମା ଦୁଇ ଜଣକୁ ହରେଇଥିବାର ପିଲାଙ୍କୁ ମାସକେ 2500 ଟଙ୍କା, ଆର୍ ବାପା ମା ଭିତରୁ ଜଣକେ ହରେଇଥିଲେ ମାସକେ 1500 ଟଙ୍କା ମିଲବା ବୋଲି ଯୋଜନାର ନିୟମ ଥିଲା। 2020 ଏପ୍ରିଲ 1 ତାରିଖ ନୁ 15 ସେପ୍ଟେମ୍ବର 2021 ତକ୍ ଅନାଥ ହେଇଥିବାର ପିଲାଙ୍କୁ ଇନ ସାମିଲ କରାଯିବା ବୋଲି ସରକାର କହିଥିଲେ। ଖାଲି ସେତ୍କି ନାଇଁ ସେ, ସେମାନଙ୍କୁ 18 ବଛର ହେବା ତକ୍ ଆର୍ଥିକ ସହାୟତା ଦିଆଯିବା ବୋଲି ବି କୁହାଯାଇଥିଲା। ହେଲେ ଏବେକା ଇ ଯୋଜନା ଉପରେ ପ୍ରଶ୍ନ ଉଠୁଛେ। ଟିକେ ନଜର ପକଉନ୍ ବଲାଙ୍ଗୀର ଜିଲ୍ଲାର ପାଟଣାଗଡ଼ ଅଞ୍ଚଳର ଇ ପରିବାରମାନଙ୍କର ଉପରେ, ଯେନ୍ମାନେ ଏବେ ତକ୍ ଇ ଯୋଜନାର ଲାଭ ପାଇ ନାଇଁ ପାରଲେ। ପାଟଣାଗଡ଼ ବ୍ଲକ ଯୋଗୀମୁଣ୍ଡା ଅଞ୍ଚଳର ସମାରୁ ସାହୁଙ୍କର ମେ 8, 2021 ନେ ମରଣ ହେଇଥିଲା। ସରକାରୀ ନିୟମ ହିସାବେ ତାଙ୍କର ଝିକେ ଆଶୀର୍ବାଦ ଯୋଜନା ନେ ସାମିଲ କରାଯିବା କଥା, ହେଲେ ଏବେ ତକ୍ ହେଇ ନାଇଁ ପାରଲା। ବେମାର ହେଇଗଲା, ଆଘରୁ ହତା ହେଇଥିଲା, ହସ୍ପିଟାଲକେ ନେଇ ପାରନୁ, ପଇସା ପତର ନି ହେଲା ଯେ। ହେନ୍ତା କରି ଇନୁ ସେନୁ ଆନିକରି ତ ଚଲୁଛୁଁ, ଛୁଆମାନକେ ଛାଡ଼ି କରି କାମ କବାର୍ ବି କରି ଯେ ନି ପାରବା। ଆଶୀର୍ବାଦ ଯୋଜନା ବର୍ଷେ ହେଲାନ କରିଛୁଁ, ପଇସା ପତର ମିଲତା ବେଲେ ଛୁଆମାନକେ ପଢ଼େଇ ପୁଢ଼ା ପାରତେଁ, ଟିକେ ଚଲି ଚୁଲା ପାରତେଁ ବୋଲଛୁଁ। ସରକାରକେ ଅନୁରୋଧ କରୁଛୁଁ ଯେ ଜଲ୍ଦି ଟିକେ ହେତା ବେଲେ ଭଲ୍ ହେତା ବୋଲଛୁଁ। ମୋର୍ ମା ଇନୁ ସେନୁ ଆନିକରି ପୁଷୁସି। ପାଠ୍ ପଢୁଛୁ? ହଁ। ବଲାଙ୍ଗୀର ଜିଲ୍ଲାର 14ଟା ବ୍ଲକ ନେ ଶିଶୁ ସୁରକ୍ଷା ୟୁନିଟ୍ କାମ କରୁଥିଲେ ବି ବିଭାଗୀୟ ଅଧିକାରୀଙ୍କର ଅବହେଳା ଲାଗିର୍ ବହୁଟେ ଛୁଆ ଆଶୀର୍ବାଦ ଯୋଜନା ନେ ସାମିଲ ହେଇ ନାଇଁ ପାରବାର୍। ସିଆଡ଼େ ଗଲା ଗୁଟେ ବଛର ହେବା ଆବେଦନ କରିଥିଲେ ବି ଆଏଜ୍ ତକ୍ ଟଙ୍କା ପାଇ ନାଇଁ ପାରିଥିବାର କହିଛନ୍ ହିତାଧିକାରୀ। ମୋର୍ ପିଲା ବ୍ଲଡ୍ କ୍ୟାନ୍ସର ହେଲା ବୁଆ। ହଁ। ଆରୁ ବହୁତ ଅସୁବିଧାରେ ଇହାଛିନି ମୋର୍ ପରିବାରକେ ମୁଇଁ ଚଲଉଛେଁ, ଛୁଆମାନକୁ ମାଗି ଯାଞ୍ଚି କବାର୍ କାମ୍ କରି କରି। 1.5 ବରଷ ହେଲାନ। କେନ୍ତା ଚଲୁଛ ତେବେ? ଏଇ ମାଗି ଯାଞ୍ଚି କିନା ଆନିଛେ, ଆଜ୍ ଚଲଉଛେଁ। ଛୁଆକେ ପଢ଼ାଉଛେଁ ଯେ ପଢ଼େଇ ନି ପାରୁଛେଁ, ଇହାଦେ ଶିଶୁ ମନ୍ଦିରରେ ପଢ଼ଉଥିନୁ ଯେ। ହେ ସାର୍ଟିଫିକେଟ୍ ଆନ୍ନୁ ଯେ ନି ଦେଲେ, ମାଗି ଯାଇଥିନୁ ଯେ। କାଁ ଲାଗି ନି ଦେଲେ? ପଇସା ଅଛେ ବୋଇଲେ ଆଉ। ହଁ। କରିଥିନୁ ଆପ୍ଲାଏ। କାଁ ଲାଗି ନି, କେନ୍ତା? ନି ମିଲବାର୍, ଏତେ ଦିନ ହେଲାନ, ମିଲତା ବୋଇଲେ ଭଲ୍ ହେତା ବୋଲୁଥିନୁ। ଆଶୀର୍ବାଦ ପାଲଟିଛେ ଅଭିଶାପ। ସରକାର ଯୋଜନା ତ କରିଦେଲେ, ହେଲେ ଗ୍ରାଉଣ୍ଡ ନେ ସେଟା କେତେ କାର୍ଯ୍ୟକାରୀ ହେଉଛେ, ସେ ଉପରେ ତଦାରଖ ନାଇଁ କରବାର୍। କେବେ ଇ ଅନାଥ ଛୁଆ ତାଙ୍କର ଲାଗି ହେଇଥିବାର ଯୋଜନାର ଲାଭ ପାଇବେ? ବଲାଙ୍ଗୀର ପାଟଣାଗଡ଼ନୁ ସଦାଶିବ ସରାଫଙ୍କ ରିପୋର୍ଟ, ଅର୍ଗସ୍ ନ୍ୟୁଜ୍।